ܚܕ ܡܢܕܝ ܟܪܝܐ ܒܘܬ ܣܦܪ ܚܝܘܬܐ ܕܪܒܝ عبد الله النوفلي. ܗܠܒܬ ܪܒܝ عبد الله ܗܘܝܐ ܝܠܗ ܓܘ ܡܘܨܠ، ܗܘܐ ܠܗ ܐܪܕܚܠܐ ܒܫܢܬܐ 1976، ܡܢ ܒܬܪ ܕܦܪܩ ܠܗ ܠܩܪܝܢܗ ܓܘ ܟܢܘܫܬܐ ܝܢ جامعة التكنولوجيا، جامعة بغداد. ܦܠܚ ܠܗ ܐܝܟ ܐܪܕܚܠܐ، مهندس، ܒܘܙܝܪܘܬܐ ܕܪܥܝ ܩܐ 18 ܫܢ̈ܐ. ܘܓܘ ܟܠܝܬܐ ܕܒܒܠ ܕܦܝܠܣܘܦܘܬܐ ܘܬܐܘܠܘܓܝܐ ܡܕܒܪܢܐ ܕܣܘܥܪ̈ܢܐ ܕܬܠܡܝ̈ܕܐ. ܗܘܝܐ ܝܠܗ ܡܠܦܢܐ ܕܛܟܣܐ ܓܘ ܕܝܪܐ ܕܟܗܢ̈ܐ ܫܒܥܐ ܫܢ̈ܐ ܓܘ ܒܓܕܕ. ܫܩܝܠܐ ܝܠܗ ܠܡܫܬܐܠܢܘܬܐ ܕܪܝܫܢܘܬܐ ܕܡܟܬܒܐ ܕܡܘܠܟܢ̈ܐ ܡܫܝܚܝ̈ܐ ܘܬܘܕܝܬ̈ܐ ܐܚܪ̈ܢܐ، ܝܥܢܝ رئيس ديوان الوقف المسيحي والأديان الأخرى، ܡܢ ܫܢܬܐ 2003 ܗܠ ܫܢܬܐ 2011. ܗܕܡܐ ܝܠܗ ܓܘ ܡܟܬܒܐ ܕܠܫܢܐ ܣܘܪܝܝܐ ܓܘ ܟܘܢܫܐ ܥܠܡܝܐ ܕܠܫܢܐ ܒܥܝܪܩ، ܝܢ مجمع العلمي العراقي. ܣܝܡܐ ܝܠܗ، ܟܬܝܒܐ ܝܠܗ ܪܒܐ ܡܢ ܟܬܒ̈ܐ ܓܘ ܥܝܪܩ ܘܣܝܕܢܝ، ܘܐܝܬ ܠܗ 641 ܣܘܓܝܬܐ، ܝܢ ܣܘܓܝܬ̈ܐ ܥܕܬܢܝ̈ܐ، ܘܒܩܠܐ ܕܓܢܗ ܫܡܫܐ عبد الله ܕܥܕܬܐ ܕܡܕܢܚܐ ܟܠܕܝܬܐ، ܘܡܬܗܘܝܢܬܐ ܝܠܗ ܫܡܥܬܐ، ܐܢ ܐܙܠܝܬܘܢ ܠܥܢܟܒܐ، ܝܢ YouTube، ܝܢ ܥܒܪܝܬܘܢ ܫܡܐ شماس عبد الله. ܪܒܝ ܦܩܕ. ܒܣܡܐ ܓܢܘܟ ܪܒܝ ܘܝܠܣܘܢ، ܫܠܡܐ ܠܘܟܘܢ ܐܚܘܢܘ̈ܬܝ ܘܚܬܘ̈ܬܝ. ܠܐ ܟܐ ܫܩܠܢ ܡܢ ܥܕܢܐ ܕܝܘܟܘܢ، ܒܣ ܙܝܠܢ ܡܚܟܢ ܚܕ ܡܢܕܝ ܪܒܐ مهم ܝܠܗ، ܒܐܕܝ ܙܒܢܐ ܕܐܟܝ ܡܘܚܟܐ ܠܗ ܪܒܝ ܘܝܠܣܘܢ، ܐܢܫ̈ܐ ܕܝܠܗ مستخدم internet، ܘܝܠܗ ܒܙܝܕܐ ܙܘܕܢܐ ܪܒܐ، ܒܝܬ ܥܠܡܐ ܥܒܝܪܐ ܐܕ ܡܢܕܝ ܓܘܗ، ܘܦܝܫܠܗ ܡܬܐ ܙܥܘܪܬܐ. ܡܚܟܢܘܟܘܢ قبل 15 ܫܢ̈ܐ تقريبا، ܘܚܘܬܝ ܓܘ ܒܓܕܕ، ܚܕ ܩܫܐ ܩܡ ܙܝܪܝ ܓܘ ܒܝܬܐ. ܗܝܓܗ وقت ܕܝܢ ܗܘܐ ܟܠ ܛܟܣܐ ܗܘܐ ܡܫܚܠܘܦܐ ܠܫܢܐ ܥܪܒܝܐ، لأن ܗܕܟ ܗܘܐ وضع ܕܝܢ ܒܓܘ عراق. ܦܐ ܐܚܢܝ ܥܕܬܐ ܕܘܟܐ ܓܘܗ ܡܚܟܝܐ ܗܘܐ ܟܠܗ ܓܘ ܣܘܪܬ، ܐܕ ܩܫܐ ܒܥܐ ܠܗ ܕܡܫܚܠܦ ܠܗ، ܦܐ ܗܘ ܗܘܐ ܒܥܒܕܐ ܓܘܕܠܐ، ܐܡܪ ܐܕ ܠܫܢܐ ܡܐܬ ܡܐܬ. ܦܐ ܐܚܢܝ ܐܡܝܪܢ ܛܠܗ، ܪܒܝ ܐܕ ܠܫܢܐ ܠܐ ܟܐ ܡܐܬ، لأن ܥܒܝܪ ܓܘ internet. ܦܐ ܒinternet والموجود ܠܫܢܐ. ܦܐ ܡܢ ܦܝܫܠܗ ܒinternet ܠܐ ܦܝܫ ܡܢܫܐ ܐܕ ܠܫܢܐ، لأن ܐܝܟܐ ܕܦܬܚ ܠܗ ܚܕ ܒܥܠܡܐ ܒܚܙܐ ܠܗ ܐܕ موقع ܘܐܝܒܗ ܝܠܦ ܘܦܝܫܠܗ ܠܐ ܟܐ ܐܬܐ ܠܡܫܝܐ. ܐܝ ܫܢܬܐ بعد ܫܢܬܐ 91 ܚܕ ܡܢܕܝ ܗܘܐ. ܐܕܝ ܙܒܢܐ، ܠܫܢܐ ܕܝܢ ܦܝܫܠܗ ܒܘܫ ܥܬܝܪܐ ܒܓܘ ܕinternet. ܒܬܪ ܡܐ ܕܡܛܘܝܪܐ internet، ܐܢ ܕܟܐ ܝܕܥܝ ܓܘܗ ܡܢ Windows 93 ܘ95، بعدين ܦܠܛ ܠܗ XP، ܒXP ܐܝܒܗ built-in ܦܘܢܬ̈ܐ ܕܣܘܪܝܢܝ. ܐܝܒܗ ܐܢܫܐ ܡܫܚܠܦ ܠܗ keyboard ܕܝܗ ܬܕ ܟܬܒ ܣܘܪܝܝܐ. ܒܚܙܝܬܘܢ ܐܝܬܢ ܐܪܒܥܐ خطوات ܓܘ ܕشاشة ܡܬܒܥܬܘܢ ܠܗ، ܒܐܪܒܥܐ خطوات ܕܪܚܫܘܬܘܢ رأسا computer ܕܝܘܟܘܢ ܒܕܪܝܐ ܒܟܬܒܐ ܣܘܪܝܢܝ، ܗܡ ܠܐ ܗܘܐ ܠܘܟܘܢ ܦܘܢܬ̈ܐ، لأن ܦܘܢܬ̈ܐ موجود ܝܠܗ ܒܓܘܗ. ܦܐ internet، ܠܫܢܐ ܕܝܢ ܣܘܪܝܝܐ ܥܒܝܪ ܓܘ internet، ܘܒܪܐ ܠܗ ܦܝܫܠܗ ܠܢ مواقع كبيرة. كبيرة ܐܝܬܢ ܟܐ مهتمي ܒܓܘ ܕانشار ܦܪܣܐ ܕܐܕܝ ܠܫܢܐ. ܣܪܬܐ ܕܝܠܗ ܩܡܘܟܘܢ، ܐܝܒܘܟܘܢ ܫܩܠܬ اختيار، ܥܒܕܬ اختيار ܕܠܫܢܐ ܣܘܪܝܝܐ، SY، رأسا keyboard ܒܕܪ ܒطباعة، ܗܡ ܠܬܘܟ ܓܘ ܕkeyboard لصقات، ܐܝܒܗ ܐܢܫܐ ܕܪܐ لصقات الحروف ܒܝܕܥ، ܐܝ ܐܠܦ ܝܠܗ، ܐܝ ܒܝܬ ܝܠܗ، ܐܝ ܓܡܠ، ܘܒܛܒܥ، ܘܟܐ ܦܠܛ ܒܠܫܢܐ ܐܣܛܪܢܓܝܠܝܐ ܦܫܝܛܐ. ܟܐ ܝܕܥܝܬܘܢ ܐܣܛܪܢܓܝܠܝ ܟܐ ܡܦܠܚ ܓܒܐ ܕܠܥܙܐ ܕܡܥܪܒܝܐ ܘܡܕܢܚܝܐ ܟܠܝܗܝ ܡܦܠܚܝ ܠܗ ܐܣܛܪܢܓܝܠܝ، ܦܟܐ ܦܝܫܐ ܚܕ ܡܢܕܝ ܟܠܫ ܣܢܝ. ܒܣ مختار رمز ܕܝܘܟ SY ܬܕ ܦܝܫܬ ܒܟܬܒܐ ܒkeyboard ܣܘܪܝܢܝ. ܐܝܬܢ كبيرة ܕܘܟܢ̈ܐ مهتم ܠܗܝ ܒܐܝ ܡܢܕܝ، خاصة ܐܝܬܢ ܚܕ موقع ܡܠܬܐ ܕܒܝܬ ܡܪܕܘܬܐ، ܥܒܕ ܠܗܝ ܦܘܢܬ̈ܐ كبيرة ܚܠܘܝܐ، ܒܓܘ ܕطابع ܐܢܫܐ ܒܓܘܗ ܚܙܚ ܟܬܒ̈ܐ ܩܕܡܝ̈ܐ، مثلا ܦܫܛܐ ܕܝܢ، ܦܫܛܐ ܟܬܒܐ ܩܕܝܫܐ، ܠܫܢܐ، ܟܬܒܐ ܕܐܝܕܐ ܗܘܐ ܒܗܘ وقت، ܟܠܫ ܚܠܘܝܐ ܗܘܐ ܟܬܒܐ ܕܝܗ، ܐܝܬܢ ܦܘܢܬ̈ܐ ܕܐܗܐ ܓܡܬܐ ܝܘܚ طبعا نفس ܕܐܝ ܟܬܒܘܬܐ، ܒܥܝܬ ܦܠܛܐ ܟܬܒܘܬܐ ܕܝܢ ܟܠܫ ܚܠܘܬܐ. ܚܕܟܡܐ ܡܢ مواقع ܥܒܕ ܠܗܝ قاموس. قاموس، ܐܝܒܘܟ ܐܘܪܬ ܗܡ ܠܬܘܟ font، ܒܕܪܝ ܠܘܟ keyboard ܟܠܕܝܐ، ܓܘ ܕܩܡܘܟ ܘܒܟܬܒܬ كلمة ܕܝܘܟ، ܘܪܣܢ ܡܬܪܓܡ ܠܗ ܐܝܒܗ عربي ܘܐܝܒܗ إنجليزي. ܐܝܬ موقع ܐܚܪܢܐ، طبعا ܐܢܝ ܝܠܗܝ ܒܦܠܚܐ ܒܓܘܝܗܝ ܐܢܫ̈ܐ مهتمين. ܡܢ ضمنܝܗܝ ܐܝܬܢ ܢܝܢܘܣ ܐܘܫܥܢܐ ܘܪܘܕܝ ܐܢܕܪܘܣ ܗܪܡܣ. موقع ܫܡܗ ܠܫܢܝ، lishani.com. ܐܝ ܐܝܒܗ قاموس، ܬܢܝܬܐ ܕܠܐ ܝܕܥܬ ܐܝܒܘܟ ܐܘܪܬ ܓܘܗ ܘܡܦܩܕܬ معنى ܕܝܗ ܒܓܘ ܕعربي ܘإنجليزي. ܘܐܝ ܠܐ ܝܠܗ ܚܕ مشروع ܬܘܓܝܢܐ، ܐܝܬܢ مشاريع ܐܚܪܢܐ ܒܝܕ ܡܢܕܝ، معتمد ܠܗܝ ܒܝܕ قاموس، القواميس ܕܐܗܐ ܘܠܗܝ موجودة، مثلا قاموس ܕܥܒܕ ܠܗ ܐܚܘܢܢ ܥܘܕܝܫܘ ܡܠܟܘ، برعم اللغة، ܘܐܝܬ قاموس ܕܡܛܪܢ ܐܘܓܝܢ ܡܢܐ، ܘقاموس ܕܒܗܪܐ، ܘܐܚܪܢܐ مصادر ܟܠܝܗܝ ܥܒܕ ܠܗܝ، ܐܕܝ موقع ܕܝܠܗ قاموس ܟܠܫ مهم ܬܢ ܟܒܥܝ ܬܕܝܕܝ. مواقع كبيرة ܝܠܗܝ، ܠܐ ܒܢܫܐ ܡܢܐ ܠܗܝ. ܐܢ ܒܣ ܥܒܕܬ search ܒܓܘ ܕGoogle، ܐܝܒܘܟ ܡܛܬ ܠܗܝ. ܐܚܘܢܢ ܠܝܘܢ ܒܪܟܘ، ܕܐܗܐ ܒܓܘ ܕܥܢܟܒܐ ܘܠܕܪܝܐ، جامعات، 120 جامعات، ܘܐܢܝ ܒܘܫ ܙܘܕܐ ܝܠܗܝ حسب ما ܕܐܡܝܪܝ، ܟܡܠܦܝ ܘܟܝܗܒܝ شهادات ܒܠܫܢܐ ܕܝܢ ܣܘܪܝܝܐ. ܐܝ ܒinternet ܐܝܒ ܐܢܫܐ ܥܒܪ ܘܝܠܦ ܘܚܙܐ بحوث ܘܩܪܐ ܘܡܫܪܟ. ܐܝܬܢ مدرسة، ܡܕܪܫܬܐ ܒܓܘ ܕinternet، ܐܝܒ ܐܢܫܐ مسجل ܓܘܗ، ܡܕܪܣܐ ܠܫܢܐ ܕܝܢ ܣܘܪܝܝܐ، ܒܚܕ موقع ܫܡܗ aldaleal.com. ܒܚܙܝܬܘܢ صور ܕܝܗ ܘܠܗ موجودة ܒشاشة. مدرسة سريانية، ܐܝܒ ܐܢܫ، ܐܝܒ ܐܢ ܕܝܠܗ مهتم ܬܕ ܥܒܪ ܘܥܒܕ تسجيل ܘܝܠܦ ܠܫܢܐ ܓܘܗ. ܠܫܢܐ ܕܝܢ ܗܘܝܬܢ ܝܠܗ، ܡܪܕܘܬܐ ܕܝܢ ܝܠܗ. ܐܬܪܢ ܐܝܬ ܗܘܐ ܠܢ ܡܚܟܝ ܗܘܐ ܒܕ ܠܫܢܐ ܕܐܟܝ ܕܐܡܝܪܝ ܐܚܘܢܘ̈ܬܢ، ܡܪܢ ܝܫܘܥ ܡܫܝܚܐ ܘܠܡܚܟܝܐ ܒܕ ܠܫܢܐ، ܠܐ ܓܒܪܐ ܐܕ ܠܫܢܐ ܕܫܒܩܘܚ ܠܗ، لأن ܚܙܢ ܚܕܟܡܐ ܡܢ ܒܝܬܘ̈ܬܐ ܕܟܘܢ ܒܙܝܪܝ مثلا، ܣܒܬܐ ܒܐܡܪܐ ܬܐ ܒܪܬܐ ܚܘܬܐ ܒܪܘܢܗ، ܠܐ ܡܠܦܬ ܠܫܢܐ، ܡܢ ܡܚܟܝ بعد ܒܕ ܠܫܢܐ؟ ܐܝܐ ܠܐ ܝܠܗ ܡܢܕܝ ܥܕܘܠܐ. يمكن ܒܛܠܒܚ ܡܢܝܗܝ ܕܡܚܟܝ إنجليزي، حتى ܕܠܐ ܦܝܫܝ ܢܘܟܪ̈ܝܐ ܡܢ ܐܚܪ̈ܢܝܐ ܓܘ ܕمدرسة ܐܘ ܡܚܟܝ عربي، لأن ܥܪܒܝܐ ܒܘܫ كبيرة ܝܠܗ ܡܢܢ ܕܡܚܟܝ. ܚܫܒܢ ܐܝܐ ܡܢܕܝ ܠܐ ܝܠܗ ܥܕܘܠܐ. ܐܝܬܢ ܚܕ موقع ܐܚܪܢܐ ܒinternet، ܐܝܐ ܕܐܝܒܘܟ ܡܫܪܟܬ ܒܬܢܝܬܐ، ܡܥܒܪܬܐ قاموس، ܟܠܝܗܝ ܐܢ مشتركين، ܐܢܝ ܟܠ ܚܕ ܡܥܒܪ ܬܢܝܬܐ ܘمعنى ܕܝܗ، ܒܚܕ موقع ܫܡܗ glosbe.com. ܘܐܝ ܦܝܫܠܗ قاموس أكثر من ܠܫܢܐ، ܝܥܢܝ ܣܘܪܝܝܐ، ܥܪܒܝܐ، ܦܪܢܣܝܐ، ܐܢܓܠܝܙܝܐ، ܐܠܡܢܝܐ، ܦܝܫܠܗ ܒܝܕ موقع. ܚܫܒܢ ܕܐܗܐ ܟܠ ܒܝܬܐ ܐܝܬ internet، ܐܝܬ computer، ܘܓܒܢ ܒعراق ܐܡܪܝ ܗܘܐ ܐܝܡܢ ܕܠܐ ܟܝܕܥ internet أمي ܝܠܗ، ܝܥܢܝ ܠܐ ܟܝܕܥ ܟܘ ܡܢܕܝ، ܗܡ ܢܘ خريجة من كلية. ܦ مازال ܕܚܙܐ ܠܢ ܣܢܝܘܬܐ ܕܥܒܪܐ ܘܟܬܒܐ ܓܘ ܕܣܘܪܝܝܐ، ܐܝܒܢ ܐܚܢܝ ܡܥܒܕܚ ܓܢܢ، ܬܕ ܒܝܢܬܢ ܐܚܢܝ ܡܫܕܪܚ ܟܬܝܒ̈ܬܐ، ܐܓܪ̈ܝܬܐ، ܕܗܘܚ ܟܬܒܚ ܠܗ ܒܓܘ ܕܠܫܢܐ ܕܝܢ. ܐܝܒܢ ܥܒܕܚ تعليقات مثلا، ܥܒܕܚ ܠܢ صفحة ܒܠܫܢܐ ܕܝܢ ܐܠ ܕFacebook، ܕܝܠܗ ܕܐܗܐ موقع التواصل الاجتماعي ܕܟܐܡܪܝ ܠܗ الأول ܒܓܘ ܕܥܠܡܐ. ܘܐܝܟܐ ܕܚܕ computer ܕܝܒܗ أقل شي XP، ܕܐ ܠܐ ܦܝܫ ܠܗ ܟܡܦܝܘܬܪ̈ܬܐ أقل شي XP ܝܠܗ، Windows 7 ܘ8، ܟܠܝܗܝ ܒܩܪܐ ܠܗ، ܠܐ ܟܚܝܓ ܕܗܘܐ ܠܗ font ܒܓܘ ܕcomputer ܕܝܗ. ܦ ܟܠܝܬܐ ܐܠܢ ܝܠܗ، ܐܚܢܝ ܐܝܬܢ اهتمام ܒمستقبل ܕܠܫܢܐ ܕܝܢ، ܕܚܕܝ ܝܘܚ ܕܐܗܐ ܒܙܕܥܐ، لأن ܐܕܢܐ ܕܗܘ ܚܕ ܡܢ ܕܐܢܝ ܢܘܚ ܒܙܕܥܐ ܠܫܢܐ ܕܝܢ ܡܐܬ، لأن ܒܥܠܡܐ ܐܝܬܢ ܒܐܡܐܝ̈ܐ ܕܠܫܢ̈ܐ ܟܠ ܫܢܬܐ ܟܐ ܡܣܟܪܝ، ܘܚܕ موقع ܗܘܐ ܕܪܝܐ إنه ܡܢ ضمن ܕܐܢ ܠܫܢ̈ܐ ܣܘܪܬ ܙܝܠܗ منقرض ܩܪܝܒܐ، لأن ܥܠܡܐ ܕܝܢ ܦܠܛ ܠܗ ܘܕܝܠܗ موجود ܘܠ ܕܐܗܐ ܒܐܬܪܐ ܘܠ ܒܦܠܛܐ، ܘܒܚܙܘܚ ܒܪܝ ܝܠ ܙܘܠܐ ܚܕ ܡܢ ܐܚܘܢܘ̈ܬܢ ܒܒܝܬܗ، ܓܡܚܟܐ ܐܘܢ ܡܢ ܝܠܗ ܒܣܘܪܬ، ܒܣ ܝܠܗ ܒܝܢܬܝܗܝ ܓܡܚܟܐ ܒإنجليزي، ܗܝܕܝ ܗܝܕܝ ܗܡ ܐܢܝ ܒܢܫܐ ܠܗܝ، لأن ܐܚܢܝ ܐܢ ܪܒܐ ܢܙܠ ܠܢ ܐܢܝ ܙܘܪ ܠܐ ܦܝܫ ܡܚܟܝ ܒܣܘܪܬ. ܐܢ ܡܠܦܚ ܠܗܝ ܐܘܪܚܐ ܕܥܒܪܝ ܠإنترنت، ܕܡܣܬܚܕܡܝ ܐܕ ܡܢܕܝ، ܚܫܒܢ ܦܐܫ ܚܕ ܡܢܕܝ ܡܢ ܒܬܪ ܐܚܢܝ ܡܙܠܢ، ܘܠܐ ܟܒܥܢ ܫܩܠܢ ܡܢ وقت ܪܒܝ. Thank you. ܒܣܝܡܐ ܪܒܐ ܛܥܢܢܐ ܕܡܢܬܚ، ܒܣܝܡܐ ܪܒܐ ܩܐ ܕܐܗܐ ܡܠܘܐܐ.